Ah, pues mira. Cala, hello, mi amor. No, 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 ก็ได้นะครับเดี๋ยวจะไปเอาอ๋อมีนายจะไปไปอ่ะเอาไปเลยอย่าได้ซ้อมมาเลยอย่าได้อย่าไปโอ้ยโซยดาวดาวเนี่ยไม่เอาเลยเสร็จตรงนี้ เว้ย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 เว้
ไปทูได้ตาถ้าดูตื้อไม่ได้ครับตุ้ยบาดเนี่ยเนาะ30ต่อบาดีกว่าบาดเนี่ยตรงไหนเทโกยพุกละชัดตรงนี้เนาะอารมณ์ที่กันมาเนาะท้องมาเปล่ามินไลท้องเลยเปล่าคนอยู่เลยเนี่ยผมรู้เช่นนี้ไอ้เนี่ยแหละอะไรเยอะชัดตรงนู้นเนาะเนเน่ละโหดินตีกันมีป่ะเนาะจนละตรตองนี่เลยมัดแยกวิจัยเนี่ยทีเว้าปูไปล่ะเราไลฟ์ด้วยเหรอวะไลฟ์ด้วยพี่มาปูเลยอ่ะเนาะมีนายโกยซะไปนะไลฟ์ด้วยมาปูไปมาเนาะมาขณะไลฟ์ตัวไว้ด้วยล่ะแต่ไว้ไม่ซ่าเลยอ่ะตรีวันมานะตรีจะพ่อโมยได้ดาวกว่าน่ะมาทีเดียวขอไว้ยามินดาเลยจะไปกับสุนี่ตัวเองมาวันตรีวะมินดาอีโตมามั้ยมินดาอีอ่ะคงสะเป็ดวะชาซาจิขอไว้เปียซีดียุบเว้ากันให้ไล่ละตรีเสร็จแล้วเนาะเตวะไม่ได้ดิวะเนาะเตวะดินี่ซี้บาเลยเนี่ยตัวเวบากูหลุดโดเนซายโดเนเตวะซี้บาเลยไอ้ง่ายนี่เปียแล้วนะเนาะถ้าซาจี้ก็มาเลยมาตรีดูบาพอเลยเปียนายกูเซงกูวะเอาเลยเปียยาซาจีผมมีนายตุ้ยมาบูดีเปล่าเนาะให้ด้วยละละตกนี่เด้ชาวราลีหลายเอาทัวร์มาเลยขอว่าป้องว่ามาเลยมาตุ้งโว้าเนี่ยสไลด์ตัวกิโลซะซอมมาหอบบ่าเลยนะยาซาจิก็ว่าเลยนะชี้แจงโซโซไปชี้ลงมางาเล็ดดอกเนเน่เราตีนกองมันดอกพอเดี๋ยวว่าเนเน่เราไปตีนมาดีพอลีนมาเฮาตีนได้ยังๆทันนี้เลยอ่ะเฮ้อ่าดาเป็นนี้ดูๆทันกว่าอ่ะกว่าเลยชี้ใหญ่เยอะน้อยละดิงาเล็ดตลอดตัวยาบ่เนี่ยไก่มีงางาขนาดละงาเล็ดคือขนาดขนาดคุณเนี่ยเราดูถอดตัวเท้าเขียไก่ขนาดขนาดเล็ดตลอดตัวโอ้ยชิดาดูว่ามันเนี่ยไม่ดีมั้ยจะดีๆนะนี่มันดีอยู่จริงตีนหน้าบ่มีอ๋อได้ยาได้
ไอ้พวกแกไอ้พวกกระโดดไอ้กระโดดตองเลยอ่ะเว้ยไม่ต้องดีหรอกเล่นตัวตองนี่อ๋อมาเลยเนาะเราเลยเราเนาะเราเลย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 เนาะเราเล
ဖုံးမစပါနဲ့လို့သူပြောတာပါဗျာတောက်အောင်စားထိုးပါမယ်လိုက်ပြီးမှပို့ပေးမယ်လို့ကျွန်တော်ခေါ်ပါတယ်လိုက်လို့နေပို့ပေးလို့မရတော့ပါဟုတ်ရဲ့ဗျာโอ้ตริยาแล้วว่าพออเนเนซีลอดอ่ะยาวบัวก็ก็กินไปยังไม่ปิดจ๋าแล้วถ้าว่าบอกจี้อยู่มันสิด่าตีนหน้าเลยงามว่าเป้ลุ่นน่ะจ๋าเป้ลุ่นอ่ะโอเคครับลุ่นเราจนลัดเนเนตกนี่เลยอ่ะจนไม่ต้องห่าดีเลยอ่ะโหดาลีดาซาจี้ก้องเลยเปียชูมูลีมาหมอบ่อูกิโลซิซองมาใช่มาวะแล่ต่งนี่ลูกนายไปดูแลโอเคไปๆๆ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 
ာကြည့်လို့ရတယ်နော်မင်းသားကြီးကိုယ့်ရဲ့အိုင်ရောလာနေပါလေဟုတ်ကဲ့လေနိုင်ဒီနိုင်ကံပါကြီးကမိရဗျာဟောဟုတ်တယ်ဝဲတိုင်းတွေ့ပြီမယ်နော်လာရတို့ကြည့်လို့ရှိဘူးဟိုမှာပြေးထောင်လာကြည့်ရကြည့်ရဆက်အောင်ကြည့်ရအောင်ဟုတ်လားအဲ့တော့ဟာကြည့်ဟမ်ဟာလဲကြည့်သမားမဟုတ်ဘူးပြောတာကဘေးသမားတော့ပြောတာဟာလဲကြည့်ကြည့်လို့ကြည့်သမားမဟုတ်လို့ပြောကျွန်တော်ကကြည့်သားမဟုတ်ဝါသနာရဆော့ပါရဲ့ဒီလိုပဲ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 ဒီလိုကြည့်တော့ပါဘူးဂျင်လာဤကံပါလေကတော့ပြကျွရလေမတော်ပါရဲ့လာတော့သားရီတော့လေလာတော့တကြီးကျောက်ဆက်မှာ45ပါနော်4မှ5မှပါဟုတ်ကဲ့ပါမတူပါဘူးကိုတော့အောင်ရမရှိတော့အမဖိုက်အောင်လုပ်ပါဦးဒါဆက်နေမှာပါဘူးဘာလို့ဒီကဟာဟုတ်တာလဲဒါအေးဒါအေးဖဲကူးမှလဲမားချိုင်မှာပါနော်မားချိုင်ကြည့်ဆိုတော့ကွင်းပါကျတော့တော့ပိုင်ပွဲကြီးဆွဲစားတာပိုင်ပွဲလည်းမဟုတ်ဘူးရပါရစပေးတွေပိုက်တာလေဒီနိုင်ကြီးရဲ့ဟိုတင်းစပေးပိုက်တာကောင်းပါလေဗျကိုသားဆွဲသားလို့မရတဲ့ပွဲတွေပါနော်အမှတ်စစ်ပိုက်ပါဘယ်ကြီးဘယ်ကြီးတိတ်တိတ်ကိုကြောက်ပါဖြစ်ရကိုသားကိုသားဘယ်သားလေးကာစာကြီးကြောက်ပါလေနော်ဘယ်ဘယ်ရရပါဒီဝေးဘူးတော်ရကြောက်တော့ဝင်ဗျဘုဆူဆူရင်းနဲ့ဘယ်အောင်ရတော့ကျောင်းသားလေးထိုးရတယ်ဘုဆူဆူရင်းနဲ့ကိုကြီးဘာလို့ကိုကြီးဘာလို့ကြောက်သွားမလားဘာမုတ်တီမှာပဲကိုလေးဒီပလက်ုံနာမှာပဲဟုတ်ပြန်နဲ့ကိုတိပဲမှာ
ဒီမှာပလက်ရုပ်တီပေးမှာပလက်ရုပ်ပေးမှာဟုတ်တယ်ကြည့်တော့ကိုပြေတို့ရေပျော်ဆော့မလဲဟမ်မခတ်နိုင်ပါပျော်ပဲဒီမှာလေးစရာပြုံးနဲ့နှစ်တက်ပဲကိုပြောကျွန်တော်သမေးတော့ဘာသမေးစီလို့လဲလို့မင်းမင်းသွားဝယ်ပါငါတောက်တော့မရောက်တော့မို့လားဒီနောက်ပါပဲပလေးဦးနောက်မှာလို့မင်းကလေလိုက်တယ်မှာအာကြီးသွားဝယ်ဆိုမသိရငါအာကြီးသွားဖြစ်နေမင်းကဒီမှာလေးရောဒီကဟိုမှာလေးဂျိုင်းကောင်လေးကိုဘယ်သူနဲ့ဖိုးပြင်းနဲ့ဟာကိုကြီးတို့ချုပ်တော့ချုပ်ပဲသူ့ပေါအောင်လို့အေးနောက်ရိုင်းဆောင်းဆောင်းမင်းတို့ပဲနော်นี่เสียบิ้วยอปอกทุ่งอ่ะ500นี่นิมะโลยายโยเนเรซีတော့မဟုတ်เนาะကိုတေးတော့ပြူကိုတေးနဲ့ဖိုးပြီးခံနေရမှာပဲကိုတေးနဲ့ဖိုးပြီးနင်းနေဆော့ပဲညာကလို့อ่ะနောက်ไปတော့เนเรဒီမှာထားရဲ့ရမတိုင်းလို့ကိုတက်အောင်ခေါင်းတိုက်ပါတယ်ကျွန်တော်လည်းပွဲဆက်နေတယ်ခေါင်းပါတယ်ဗျာမာယာခေါင်းတလုံးကြာတော့မဟုတ်မကူကြီးတေးရဲ့ရောက်တယ်မကူကြီးတေးပါကိုတေးရဲ့ရောတင်းနေတိုင်းနည်းလူးစော်ပါတယ်နော်ချိန်ပေါ်မှာကျွန်တော်လက်တုံနည်းနည်းတီးခံပြီပါနော်ပြောက်လိုက်တစ်ချက်လေးနဲ့ကျွန်တော်အားပေးကြပါဦးကိုတက်အောင်ကောပါတယ်ဗျာတော့မပါလို့ပါနော်ဒီမှာလူရလဲကြည့်ပါဦးဗျာလိုက်ပြနေမှာလူရတအားများတော့ကျွန်တော်လဲဒီအပေါ်ကဆင်ရလှုပ်နေလို့ကျွန်တော်လိုက်လှုပ်အောင်ကျောင်းသားလေးဖမ်းလာပါတယ်ကောင်းပါရဲ့ကျာကြီးကောင်းပါရဲ့အမှတ်ဆစ်ဆဲပါမနော်ချောင်းမကွန်မပါပေါ့လေပေါ့လေဟုတ်ပကြီးဟိုတာကြီးပွဲတွေမျောနေလားအေးဆက်နေတော့ပါနော်ဆက်နေပါလေဟာကြီးမင်းသားကြီးကျာသာကြီးမှန်တော့ပါရဲ့ကျာသာကြီးကျန်တယ်ဟောကျန်တယ်လူကတော့အများကြီးပါဒီနေ့ကတော့ဒီတားများတယ်ဘုရားဘုရားခဏခဏဆုံးရေးတဲ့လူအင်းကြီးမဲပေါက်ပေးပါလေကိုကတော့ကိုကတော့သဘေထူရပါတယ်1K ပြည့်လာတယ်နော်ဒါကမဲဖောက်ပေးပါဘယ်ကိုပြောကိုဘန်းကြီးကိုတော့ဆက်ပြီးဆော့နီလုံးနေတာပြည့်ကြတယ်အဲ့ဒါဆက်ပြည့်ကြည့်ဟာအဲ့ဆက်ရတယ်ဆက်ပြည့်ကိုကြောက်တာထိုးတာပါတယ်ဆက်အောင်ဟုတ်ပါရဲ့ဟုတ်ပါရဲ့ဟုတ်ပါရဲ့တော့ခလိုရတယ်နော်ဟုတ်ပါရဲ့ကျုပ်ကဟုတ်ပါရဲ့ကျွန်တော်7ဖြစ်ပါတယ်နော်ဘတ်ချန်ဘဲဖိုက်တာညာဖိုက်တာနဲ့ဟုတ်ပါရဲ့ဘာကြောင့်မနှာကြွရဲ့အာပုတ်ချင်းဆိုရပါတယ်မဟုတ်ဘူးနော်ဘာကြောင့်မလုပ်ဘူးဟဲ့လောအဲ့ကောင်ကမဟုတ်ရန်ရက်ဖြစ်နေတယ်ဟုတ်ပါဘူးဒီလိုလို့ရှင်ကျောင်းသားလေးဆက်ပြပါကင်လုံးလာဦးလားလို့ကဲမင်းသားကြီးခင်ရရှိမရှိမင်းသားကြီးရဲ့ခုံဆက်ပြပါနော်မင်းသားကြီးခွင်ပါပါပြဲ့ကြပါရဲ့ခုံဆက်ပြပါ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 ရဲကျောင်းသားလေးကျားသားကြီးမစစ်စဲမှာတလုံးတလုံးပါနော်တလုံးမပြောက်ပါအေးအဲ့လိုနဲ့ဒီမှာမှာကင်လုံးပါလေခုခန့်နေကင်လုံးပါလေခြေတော်တော်တော့အောင်ကောင်းပါတယ်ဗျာပိုက်တယ်ဟိုမှတ်တက်ပါ7ဟောမှ7ဟောပဲဟိုဘနောက်မှာလိုက်ရွေးနေကတုံးလိုဖြစ်ပါတယ်နော်ဘောလုံးကလိုက်ရွေးမနေအောင်မရှိတော့လက်တွေကတုံနေတာပါလို့နည်းနည်းနားလည်ပြီးပါချင်းတော့ဒီဘော်ဒီရောဟိုဘက်ကျွန်မကြီးညာရတော့ဟိုဘက်ကင်ပါနော်ဘန်လေးကဘက်ကင်ပါလို့နာကြီးမေမေတော်တာလေးပြစီပါပဲရှင်အားလဲသာသာကြီးထိနိုင်တယ်ဗျာသူဆိုလို့ရှိရင်တော်တာလေးလိုက်ချက်မေချစ်တော်နဲ့ခေါ်တာလက်ကြီးရမယ်ဟောကြီးထိုးပါရဲ့ဒီဘက်နှစ်ကငါတို့အခွေဆော့တာကအဲ့ရကျေးဇူးတင်ချေပါပြီအဲ့7ပါနော်ဘာမှမရရတော့ဘာကြာရဖြစ်ကျောင်းသားလေးအောင်းနေဗျာလိုက်တယ်ဗျာလိုက်ပါဦးအမနိုင်7ပြတ်သွားပါပြီနော်နိုင်7ပြတ်သွားပါပြီ
ောသားလေးဆက်ပဲကြောက်သူကြောက်တင်းရဲ့မင်းသားကြီးခေါ်လိုက်ပါလေကျေးဇူးသူ138ယောက်မူလာပါတက်လုံးပြောင်းသောသောရဲ့ခုံဆက်ပဲပိုက်တယ်တူပါပါလေမင်းသားကြီးကြိုက်တယ်ဟုတ်ကဲ့ပါအမှန်97ဖြစ်ပါနော်ဟိုဘက်ခိုးမှဒီဘက်ခုနမှာဟိုသားလေးရဲ့ခွင်ပါပါဒီဘက်ထံကိုမင်းသားကြီးဆက်ပဲပိုက်ပါเข้าไปเลยอ่ะมันได้กันเลยอ่ะเอาดิผมเนี่ยไปพ้องอ่ะเข้าไปเลยทีนี้เราตื่นหาไปแล้วซวยไม่จ่ายเลยไม่ย่าหรอกเข้าไปเลยโนဟုတ်ကဲ့ပို့ပြီမယ်เนาะကျွန်တော်ဓာကြီးပို့ပြီမယ်ကျွန်တော်လိုက်လို့နေလို့เนาะမာချိုင်တဲ့ဟိုတော့ဝင်လာလိုက်လေဒီအခုဒီပွဲပြီးကျွန်တော်ပို့ပြီလိုက်မယ်เนาะကျွန်တော်ဒီမှာလိုက်ချက်လို့ရောဇာတာကြီးပေါ့ရတယ်ဗျာဒီတိုင်းလို့ဗျာก็ต่อท่าเลยมินดาอีก็ขอไล่มาเลยมา7ไหนวะมาคนมากูมาบาก็ขอละบาเลยจาวดาขอเลยเนี่ยจาวกาเนี่ยสะอาดปกคลีอ่ะก็เอาเลยเนี่ยเนาะเราก็เลยเปลี่ยนติดๆเลยโดนแล้วตั้วชะเลยมาปี้มาอ่ะพี่เนาะ3กันเหมียวพี่ไป3กันรู้ซงแล้วเนี่ย3กันเนาะ3กันอยู่กระเด้ง2000โอ้กระเด้ง2000สิซีเปียตะซี6000ครับเนี่ยตะตาด้วยนะนี่ตัวนี้ชะเลยแต่พอว่าลงน่ะห่ออีหล่าอีกုံมั้ยเนาะหล่ากုံสุดาเนี่ยเนี่ยหล่าป่ะเนาะกုံอ่ะต่อๆๆอยู่ยาละโนโนพอว่าแต่กวดดีแต่นี่จ้ะอืมมาแล้วก็ปู่ลงอ่ะไม่ไอ้ว่ะเอาเลยครับเมนายีมา5ไป6อ่ะไป5ไป6เมนายีคือว่าไปเลยเนาะครับนี่ก็ดีขึ้นมาประมาณเนี้ยครับครับต่ออ๋อที่บ้านจะซับไปไนท์เลยเนาะซับไปโบบ้านจะมายาซาอีซับไปไปแล้วยาซาอีชุบไปเลยนะဟုတ်ကဲ့လေးစပယ်ပါမင်းသားဤကောင်းပါလေဟုတ်ကဲ့တရားကိုလိုက်တစ်ချက်သေးတစ်လုံးနဲ့နှိပ်ပြီးပါအားရပါတော့ကိုလုံးရောတောင်းအောင်ရဲ့တောင်းအောင်ရဲ့ကောင်းပါလေသာသာကြီးไปได้เฉยๆมันได้อยู่ไม่ได้สงสารนะไปได้เนาะไซส์ก็ไม่ได้อ่ะปอไว้ทุ่จ๋าเลยคนนี้เดี๋ยวไว้ที่ชื่อไม่รู้ก็ไม่ทราบอาจารย์ก็ว่าเลยอ่ะเผยได้มันได้อ่ะได้อ่ะมันทุ่มมาเลยครับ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 
မရဆဲမစမပါရပြီချမ်းမမစင်းတော့ဒီကောင်ညာတော့မသိဘူးဗျာဒီကောင်ကနေပြီးတော့ပါတယ်ဘူးလေးကြတယ်ဆက်ပါပြီးတော့ပါတယ်အဲ့မကြည့်ဘူးရောက်သွားတယ်ဟုတ်လားအေးလိုင်းကိုကောင်းတာလားကျွန်တော်ဖုန်းသွားပြတာအဖွက်ထည့်ပေးလို့မရဘူးအရင်တော့ကလူမဟုတ်တော့ဘူးဒီဖောက်ဖောက်ကနောက်ပါရင်အဖွက်တွေကအဲ့မကြည့်ဘူးအဖွက်ထည့်ထည့်ပေးကြည့်အေးအညောင်းပါတယ်ကျောင်းလို့ပြရအောင်ဆင်ကြည့်လားဒီလားဆိုအေးဒီတော့ဆင်ပြေလာမှာဆက်ပါ။ဒီနေ့ဒီပါရအောင်။မင်္ဂလာပါကုလေးမင်္ဂလာပါနော်။ဟာကျွန်တော်နောက်ကြရင်တော့ဗီဒီယိုပဲရည်ပြင်တင်ရတယ်။အဲ့ဒါကိုအဲ့ဒီမဲဖောက်ပေးမယ်အဲ့ဒါကိုတန်သူရှင်းမယ်။ဒီသားကြီးခေါင်းနဲ့ပြီးသွားပါပြီကိုကျော်။ရာဇာကြီးလာကုန်လို့ပါတယ်။ပြောပါအိုင်ညာခေါ်လိုက်ရတယ်ချပီးရဟုတ်ကဲ့ပါနော်ကြားရင်ဒါလေးကျွန်တော်လုပ်ပြီးတော့ပို့တော့ဒီဘက်ကျစပက်အားနည်းပါတယ်ဗျာနော်ဒီပွဲရရဒီပွဲရရပြီဟုတ်ကဲ့ပါကမလာနည်းနည်းပါပါရယ်မတူအိဖြစ်တာပါရယ်မဆန်နမစစ်မပါနော်သာသာလေးဆန်နမပါစပေးရတော့ကိုမင်းသားကြီးစပေးပိတ်ဘတ်ချန်ရာသာကြီးချုပ်ပိတ်ပါနော်那里的鸟呢？到了，没他们去啊。找到你，哎呀妈的！你那一来一干呢，太多了。还没多少。没好一批咋办呢？找到你，找到你出来了，到奥地呢？မင်းသားကြီးတော့ပါလေဟုတ်တော့ပါလေဗျာသာကြီးတော့လုံးပါလေဗျာပေါလာဆက်နေတော့ပါတော့ပွဲပြင်းတော့ချစ်ချင်းပါတော့ပွဲဆက်နေတော့ဒီကြားမှာပွားတယ်လားချိမကြည့်ဟုတ်လားမင်းသားကြီးအထီးရဖို့တယ်ဟုတ်တယ်ဒါတော့လက်ယူတယ်ရအောင်မှတ်ဖို့ပြည့်တာဒီကလေးနဲ့စာကလေးနဲ့ကောက်ပါဒီဆိုင်ဒီမကြီးမိုင်းမကောင်းနေတာတော့ရှင်းတယ်ဟုတ်ပါရှင်လောက်လို့မလုပ်တာပဲလိုက်လို့တာတက်စီတက်စီတော့လဲတော့ပေါ်ပါရောက်ပါပါလည်းလက်တရားရှိတာလို့ပေါ်ပါရှိပါတယ်ကျွန်တော်ကပါအလုပ်ဆိုတော်ရည်လားဒီကုတ်ကလာလာဒီနေဆယ်ပြီးပါဦးလားလက်ဒီကျော်ရလေးစပေးပါဟိုဒီနေရာရောက်တော့တော့လည်းများနိုင်တယ်ဘယ်မှာပြီးအရှင်ကအရင်ကတော့ကန်တယ်ကျော်လာလက်နဲ့မကွယ်ပဲနဲ့မျက်နှာတော့ချာအမှအပြေးဝတ်တီးလို့ပုတ်ကုတ်တယ်ဘာလို့စပေးပါဘာလို့တင်းနေလဲဘာလို့တင်းနေလဲလူတွေပေါ့ချင်ရမထင်းရတယ်ကျောင်းတဲ့ကျောင်းလေးနိုင်နေတာနော်ဒီကြီးမိရော
တော့ပါတယ်ဗျာသူဆိုရင်ចောင်းသားလေးလုံးဆယ်သွားပါရောဟုတ်ကဲ့နော်ဒါတဲဘွဲစီးလိုက်လို့ပြောနော်တဲဘွဲကတော့ဒီနေ့နှစ်တော့ဘွဲစီးပါတယ်3,000-3,000ပါကြီးရတော့ဟောတယ်ဗျာမိသွားပါပြီဒီကောင်အဲ့ဒါကြီးပဲလုံနေတယ်ဘယ်နှလုံးစီးနေလဲဘောက်ကိုဖော်သွားဆိုရင်ပြီးနေဟုတ်ကဲ့ပါမှတ်ရဘုံမှာတလုံးကင်းပြောပါရယ်ပြီးဘုံမှာမပြီးလိုက်အောင်ကျောင်းသားလေးတင်းနေဟုတ်ကဲ့မှာပွိုက်ဖြစ်သွားနော်ဆက်လီမရှင်းတော့ပါကျောင်းသားလေးတင်းပဲလိုက်ခတ်စားပါရယ်ဒီမှာဒါလိုက်ခတ်ကြီးရတော့2000နေရပဲนี่เนเน่บ่าวๆ1000เนี่ยเนี่ยแหละไม่ตีอ่ะไม่ชี้ใหญ่บ่ว่าถ่ายแล้วถ่ายได้บ่าวนี่ 2,000 ไอ้เหล่าวะตัวเนเน่ตุ้ยบุขะเหรอเตี่ยวเตี่ยวปัญญาเลยอยู่เองกูเนี่ยบ่พอทอดลอยออกมาเนาะจ้องตาเลยสลีมาขึ้นมาบ่าวเอาเลยเว้ยเอ้ยบ่ไม่ซะเอ้ยยอมบ่ไม่ซะดิน้องนี่จะจีบแย่ปุ๊บเปียวตาเลยเด้อเออยอมอ่ะเอ้ยปล่อยพี่ปุ๊บเลยนะ GPS ตองเลยนะปุ๊บเลยอะกูတော့มินได้สุบไปมาก้าวเลยเหรอซาจีคุณน่ะตัวเนี้ยดิมีนกกินล่ะล่ะทีเนี้ยเข้าเลยดิกูมาดูเนี้ยแหละทีนี้ยอมตอดเอาตีนเลยมินได้ตีได้มั้ยเนาะอู้ๆจริงๆมินได้โตไม่ได้น้องนี่มองเลยมินได้ก็ซ้อมมาแต่เว้ยซ่าอยู่เนาะไลฟ์ด้วยมั้ยเนาะ